ເວລາທອງຂອງການທຳງານ ພີ່ນ້ອງ ມື້ນີ້ມາເຮັດງານ. ເວລາທອງຄືເວລາໃນການຖອກບັດເຂົ້າເຮັດງານ ປ້ຳນິ້ວມືເຂົ້າເຮັດງານ ຕ້ອງທັນ 8 ໂມງເຄິ່ງນະຄັບ. ເຮົາມາທີ່ອາຄານຈອດລົດ 10 ຊັ້ນຕິ ເປັນ 10 ຊັ້ນໂຮງພະຍາບານເລີຍນີ້ນະ. ຖ້າແມ່ນຄົນໃນໂຮງບານເລີຍນີ້ ເຂົາຊິຮູ້ດີວ່າ ຄັນແມ່ນຍາມມື້ເຊົ້ານີ້ ຊັ້ນໜຶ່ງ ຊັ້ນສອງ ສາມ ສີ່ ຫ້າ ຫົກ ເຈັດ ນີ້ເລີ່ມເຕັມແລ້ວ ໄປຊັ້ນສູງໆແລ້ວລົດນີ້ນະ ຊິຂີ່ຂຶ້ນໄປມຸ່ງທີລີທີລີພຸ້ນລະ ຂຶ້ນຮອດຊັ້ນເຈັດ ຊັ້ນແປດພຸ້ນລະ. ຊັ້ນສອງ ສາມ ສີ່ ຫ້າ ນີ້ຢ່າສູ່ໄປແນມມັນ ເພາະວ່າມັນເຕັມຢູ່ແລ້ວ ຍາມມື້ເຊົ້ານະ ພີ່ນ້ອງເອີຍ. ແຕ່ຖ້າມີລົດມາຈາກທາງອື່ນມາປົນຂຶ້ນມານຳນີ້ ໂອ້ຍ ຊິຄານຢູ່ນັ້ນແຫຼະ. ຮອດຊັ້ນສອງກະແນມເບິ່ງ ຊັ້ນສາມກະແນມເບິ່ງ ວ່າງບໍ່ນໍ ວ່າງບໍ່ນໍ ວ່າງບໍ່ນໍ. ບັດນີ້ລົດຕິດຍາວອາລັດທາງຫຼັງນັ້ນນະ ເນື່ອງຈາກວ່າມົວແຕ່ແນມຫາຊ່ອງວ່າງໄງ. ຖ້າເຮົາມາ 2 ໂມງກວ່າໆ ເຮົາໄມ່ຕ້ອງແນມຫາຊ່ອງວ່າງນະ ທຸມຸ່ງທີລີທີລີໄປເລີຍ ຊັ້ນເຈັດ ຊັ້ນແປດເລີຍນີ້. ອັນນີ້ຊັ້ນເຈັດກໍເຕັມແລ້ວນີ້. ກໍເຕັມແລ້ວ ມຸ່ງໄປຊັ້ນແປດ ຊັ້ນເກົ້າເລີຍ. ເພາະວ່າໄມ່ງັ້ນລົດມັນຈະຕິດ ຖ້າມົວແຕ່ມາຫາໝ່ອງຈອດຢູ່ນະ ເຫັນບໍ່ ເລີ່ມຕິດກັນແລ້ວນະ. ມາຮອດຊັ້ນແປດ ເລີ່ມຕິດກັນແລ້ວ ເລີ່ມເຈັດ ເລີ່ມຕິດກັນແລ້ວນີ້ນະ. ເພາະວ່າລົດກໍຈະທະຍອຍຈອດບໍ່ລະ. ຜູ້ເພິ່ນຮູ້ງານເພິ່ນກໍຊິຕົງໄປຊັ້ນທີ່ວ່າງເລີຍ ຊັ້ນແປດ ຊັ້ນເກົ້າເລີຍ. ເພິ່ນຊິບໍ່ມາຍຶກຍັກຍຶຍ່ອນຢູ່ນຳໝ່ອງຄັບແຄບແຕບຕັນ ພວກໄປຫາຈອດໝ່ອງຊັ້ນວ່າງໆ ຊັ້ນແປດ ຊັ້ນເກົ້າ ພວກ ແລ້ວດ້ານຫຼັງມັນກໍຈະໄມ່ຕິດໄງ. ນີ້ແນວເວລາທອງຂອງຊຸມຂ້ອຍນະ. ຄັນຄົນມາແຕ່ທາງອື່ນ ຖ້າຄົນໂຮງບານເລີຍນີ້ເຂົາຈະຮູ້ດີ ເຂົາຈະມຸ່ງສູ່ຊັ້ນສູງໆ ແຕ່ມາຈາກທາງອື່ນນີ້ເພິ່ນກໍຈະໄມ່ຮູ້ເນາະ ເພິ່ນກໍຈະດູຊັ້ນສອງວ່າງໄໝນໍ ສາມວ່າງໄໝນໍ. ລົດກໍເລີຍຕິດຍາວອາລັດບັດນີ້. ວ່າງແລ້ວຊັ້ນແປດ ຫາໝ່ອງຈອດກ່ອນ. ລົດແລ້ວ ເຮົາກໍລົງທີ່ຊັ້ນສາມ ຂີ່ລົດລົງຊັ້ນສາມ ຈອດຊັ້ນແປດ ລົງຊັ້ນສາມ ໄປປ້ຳເວລາບັດນີ້ພີ່ນ້ອງ. ແລ່ນຈັງກໍ ແລ່ນຈັງ ເພາະວ່າມັນຈະສາຍ. ເຮົາກໍຈະໄປຕາມທາງເຊື່ອມ ແລ້ວເຮົາກໍຈະໄປປ້ຳເວລາຄັບຜົມ. ບັດນີ້ກໍສົງໄສຈະໄມ່ທັນ ເພາະວ່າກວ່າຊິຈອດລົດໄດ້. ອາຄານຈອດລົດກໍຊິມີທາງເຊື່ອມກໍນີ້ນະ ເຊື່ອມໄປຍັງຕຶກຕ່າງໆໄດ້. ໄປປ້ຳເວລາກ່ອນພີ່ນ້ອງ ໄປປ້ຳເວລາກ່ອນ. ລົງເວລາທຳງານ. ຂອບຄຸນຄ່ະ ແຕ່ວ່າຜົມມາສາຍວັນນີ້. ຢ່າເວົ້າດັງ ຢ່າເວົ້າດັງ. ໄປກ່ອນເດີ ໄປເຮັດງານກ່ອນເດີ.